ດ່ວນຕອນນີ້ທິດາລາວເດີນທາງເຂົ້າໄປຮອດສະຫວັນນະເຂດເປັນທີ່ຮຽບຮ້ອຍແລ້ວ. ໃນຊ່ວງຂະນະທີ່ລໍຖ້າລົດຂ້າມດ່ານຢູ່ຝັ່ງໄທ, ມີ FC ແຟນຄລັບຕາດີໄດ້ເຫັນວ່າເປັນທິດາລາວ ຂໍເຂົ້າມາຖ່າຍຮູບນຳວ່າຊັ້ນເດ. ໂອ້ຍ ໄປບ່ອນໃດດັງໄປຮອດບ່ອນນັ້ນ ທ່ານຜູ້ຊົມ. ສະບາຍດີ FC ແຟນຄລັບທຸກໆທ່ານ ຜູ້ຢູ່ໃກ້ ແລະ ໄກ, ໂດຍສະເພາະ FC ຝັ່ງໄທ ຝັ່ງລາວ ຂອງລູກສາວທິດາລາວຂອງພໍ່ໆແມ່ໆນັ້ນເອງ. ເຊິ່ງຄລິບນີ້ກໍມີເລື່ອງລາວຂໍ້ມູນຂ່າວສານ ຢາກຈະມານຳສະເໜີໃຫ້ FC ແຟນຄລັບທຸກທ່ານໄດ້ຮັບໄດ້ຮູ້ພ້ອມໆກັນທົ່ວໜ້າກໍແລ້ວກັນເນາະ. ເພາະວ່າອີ່ຫຍັງວ່າຕິ ເພາະວ່າມື້ນີ້ເປັນມື້ສັນວັນດີ ມື້ລູກສາວຂອງທິດາລາວຂອງພໍ່ໆແມ່ໆຈະພາກັນຫອບເງິນຫອບທອງ ຫອບເງິນມາລົງມາໄລ ທີ່ຈະມາມອບໃຫ້ພໍ່ເຖົ້າແມ່ເຖົ້າ ມອບໃຫ້ພໍ່ໃຫ້ແມ່ ເອົາໄປໄຖ່ ເອົາໄປຖອນ ເອົາດິນໄຮ່ດິນນາທີ່ເອົາໄປມັດ ເອົາໄປຈຳໄວ້ ເອົາເງິນເອົາຄຳມາປົວມາແປງແມ່ເມຫັ້ນນະ ທ່ານຜູ້ຊົມເອີຍ. ກໍເລີຍວ່າໄດ້ເຫັນພາບບັນຍາກາດທີ່ທັງຄອບຄົວຝັ່ງໄທໄດ້ຫອບລູກຫອບເຕົ້າ ໄດ້ຂ້າມຈົນມາຮອດດ່ານ. ຄັ້ງນີ້ບໍ່ໄດ້ເອົາລົດມາດ້ວຍຕົນເອງ, ມາຮອດດ່ານແລ້ວກໍມານັ່ງລົດ, ໜ້າຈະນັ່ງລົດເມປະຈຳດ່ານ ຂ້າມມາທາງຝັ່ງສະຫວັນນະເຂດ ແລ້ວກໍຈະເປັນພໍ່ໂກ້ບໍ ພໍ່ຂອງນ້ອງໄອສ໌ ໜ້າຈະໄປຮັບຢູ່ທີ່ສະພານມິດຕະພາບສະຫວັນນະເຂດມຸກດາຫານ. ຫຼັງຈາກນັ້ນກໍມຸ່ງໜ້າເຂົ້າມາທີ່ໂຮງງານນ້ຳກ້ອນສາກອນເນາະ. ຕາມທີ່ເບິ່ງແຜນແລ້ວ ມື້ນີ້ບໍ່ໄດ້ນອນລາວເດ້ທຸກຄົນ, ໄປຮອດເຮືອນຮອດຊານແລ້ວກໍຊິໄດ້ຫອບກັນກັບປະເທດໄທເລີຍ, ເພາະວ່າບໍ່ຢາກໃຫ້ນ້ອງທິດາລາວຂາດໂຮງຮ່ຳໂຮງຮຽນຫຼາຍວ່າຊັ້ນເດເນາະ. ໄປຮອດໂຮງງານນ້ຳກ້ອນ ແມ່ເຕືອນເພິ່ນກໍຖ່າຍຄລິບຕ້ອນຮັບ ເອີ້ນເຈ້ ເຈ້ລອຍ ເຈ້ລອຍ ບໍ່ໄດ້ຕິດປາກຕິດຄຳ ທ່ານຜູ້ຊົມ. ບໍ່ມີຜູ້ໃດບໍ່ຮູ້ຈັກທິດາລາວ ລະກາຍເປັນເຈ້ ເປັນຄົນທຳມະດາຢູ່ທາງຝັ່ງໄທ, ແຕ່ຮອດເວລາໄປຝັ່ງລາວກາຍເປັນເຈ້ທັນທີທັນໃດ, ເພາະປັດຈຸບັນນີ້ເງິນກີບອ່ອນຄ່າ ເງິນບາດພຸ່ງທະລຸ. ຢູ່ເມືອງໄທກໍຖືວ່າມູນຄ່າກໍຖືວ່າບໍ່ຫຼາຍ, ແຕ່ກາຍມາເປັນເສດຖີນ້ອຍຢູ່ເມືອງລາວພຸ້ນເດ້ ທ່ານຜູ້ຊົມເອີຍ. ໃນອາຍຸອານາມພຽງແຕ່ 12 ປີ ມີເງິນສ່ຳນີ້ 200 ກວ່າລ້ານກີບ, ມັນບໍ່ແມ່ນທຳມະດາ. ຂ້ອຍຫາມາ 2-3 ປີ ຂ້ອຍຍັງບໍ່ໄດ້ເນາະ, ຖ້າຊິໃຫ້ຂ້ອຍຫານີ້ ຊິປະມານ 3 ປີ ຂ້ອຍຈຶ່ງຈະໄດ້ 200 ພຸ້ນເດ້. ຢ່າງໜ້ອຍໆຕ້ອງ 2 ປີພຸ້ນແຫຼະ 2-3 ປີ 2 ປີປາຍຈຶ່ງຈະໄດ້. ແຕ່ວ່າທິດາລາວນີ້ ໂອ້ຍເນາະ ບຸນວາດສະໜາຂອງຄົນເຮົາມັນກໍແຕກຕ່າງກັນ, ບຸນວາດສະໜາມັນບໍ່ຄືກັນ, ດວງຊະຕາຂອງແຕ່ລະຄົນ ບາງຄົນລົງທຶນໜ້ອຍກໍໄດ້ຫຼາຍ, ບາງຄົນລົງທຶນຫຼາຍໄດ້ກຳໄລໜ້ອຍ, ບາງຄົນກໍໃຊ້ນ້ຳສຽງ ໃຊ້ສຽງຄໍ ຂາຍ ເຂົາເອີ້ນວ່າກໍເຕັ້ນກິນລຳກິນ ແປັບດຽວກໍໄດ້ແລ້ວເງິນນະ. ມັນຂຶ້ນກັບບຸນວາດສະໜາຂອງຄົນ. ທ່ານຜູ້ຊົມ ໃຫ້ທຸກຄົນໄປຊົມຄລິບນີ້ນຳກັນສາກ່ອນ ວ່າມັນເປັນແນວໃດ ລະຈຶ່ງມາພໍ້ກັນໃນຊ່ວງຕໍ່ໄປ. ຂະນະນັ່ງລໍລົດກັບພີ່ນ້ອງຄັບ ມີນ້ອງ FC ຈາກຝັ່ງ ສປປ ລາວ ຄັບ ເພິ່ນມາເຫັນນ້ອງທິດາລາວ. ໂອ້ຍເນາະ ດີໃຈເດ້. ຂອບຄຸນນະຄັບ ຂອບຄຸນຄັບ. ຊິໄປເມືອງໃດ? ໄປເມືອງໃດ? ໂອ້ ເມືອງສະຫວັນນີ້ເນາະ. ອໍ ໂດຍ ໂດຍ ຂອບໃຈຫຼາຍເດີ. ແລ້ວ ສຶກສາ ທິດາລາວມາເຖິງໂຮງງານນ້ຳແລ້ວ. ນອນຫຼັບບໍ່ນີ້? ຄືໜ້າຫຼັບເພິ່ງຕື່ນແທ້. ໜູໄມ່ໄດ້ນອນ ໜູຫຼັບເສີຍໆ. ໜູຫຼັບເສີຍໆ ພະນະ. ໄປດ້ວຍໄໝ? ຈະໄປໂພຍານາງດ້ວຍໄໝ? ຈະໄປຕອນນີ້ບໍ່? ຊິໄປຖ່າຍຄລິບໄປຢູ່ບ້ານ. ໄປຖ່າຍຄລິບ ເນາະ. ເປັນຕາເມື່ອຍແທ້. ຝົນຕົກໄໝຄະ? ບໍ່ຕົກດອກ ກິນເຂົ້າໄປ? ໜູກິນເຂົ້າມາຍັງ? ກິນຂະໜົມແລ້ວ. ບໍ່ ກິນເຂົ້າແຕ່ເຊົ້າພຸ້ນນະ. ຊິໄປກິນເຂົ້າບ້ານໂພນຍານາງ ຫຼືຊິກິນເຂົ້າຢູ່ນີ້? ໄມ່ຮູ້ກັບພໍ່. ຕ້ອງຖາມພໍ່ກ່ອນໃຊ່ໄໝ? ພໍ່ບອກວ່າຈະໄປກິນລິມໂຂງ. ເຢັນນີ້ບໍ່? ຈະຊວນແມ່ເຕືອນໄປກິນລິມໂຂງ. ໃຊ່ໄໝ? ເຢັນນີ້ໃຊ່ໄໝ? ຢູ່ຝັ່ງໄທນະຄະ. ຮະ? ຝັ່ງໄທເລີຍເຫລອ? ເພາະວ່າໜູຂີ່ລົດໄປ. หนูต้องกลับไหมวันนี้ เหรอ วันนี้หนูขี่รถทัวร์มา บ่า แต่ว่าขากลับมันก็มีเราก็จะ ไม่เป็นไร ก็เอารถไปส่ง ไปได้ แต่นอนบ่ซื่นแต่นอ ซื่น หนูลาโรงเรียนมาบ่ หนูมืนตาอีกเทื่อนึง 6 โมงอะ ขับรถเข้ามาฮอดโรงงาน ใช่ไหม หนูลาโรงเรียนมาบ่เนี่ย ใช่ค่ะ ลาวันเดียวใช่ไหม ไม่ใช่ วันนี้วันหยุดมั้ง หยุดไหม หยุดค่ะ เหรอ เอ้ย ไม่ใช่ วันนี้ไม่หยุดค่ะ มันหยุดแต่เมื่อวานเนาะ ใช่ค่ะ วันนี้ไม่ได้หยุด เป็นแต่เมื่อย ກ່ອນຊິແວ່ເຂົ້າມາຫາແມ່ເຕືອນຊະກ່ອນ ກ່ອນຊິໄປ ເບິ່ງໜ້າຜູ້ຄິດຮອດບ້ານແຮງໆ ບໍ່ເປັນຕາຢູ່ແລ້ວຕອນນີ້ ຢາກເມືອຮອດເຮືອນໄວໆ ວ່າຊັ້ນວ່າ. ໃຈເຢັນລູກ ຖ້າພໍ່ໂກ້ຄາວໜຶ່ງ ຄາວດຽວ ແປັບດຽວ ອີກບໍ່ດົນ ອີກບໍ່ດົນ ໃຈຊິຂາດແລ້ວບາດນີ້ ເອີຍ ແວ່ເຂົ້າ ນີ້ນະ FC ແຟນຄລັບ ນັບເປັນມື້ ຊື່ເປັນວັນ ການທີ່ຕົກມາເປັນທິດາລາວນີ້ກະ ເຖິງແມ່ນວ່າອາດຈະບໍ່ໂດ່ງບໍ່ດັງປ່ຽງປັ້ງແບບກ້າວກະໂດດຄືຄົນອື່ນເຂົາ ແຕ່ກໍຍັງ ຊື່ສຽງກໍຍັງເດີນໄປຂ້າງໜ້າຕິກໆ ເດີນໄປຂ້າງໜ້າເລື້ອຍໆ ທ່ານຜູ້ຊົມ ເດີນໄປຊ້າໆ ແຕ່ວ່າເດີນດ້ວຍຄວາມໝັ້ນຄົງ ມີ FC ແຟນຄລັບມາກໜ້າຫຼາຍຕາ ມີ FC ແຟນຄລັບເພີ່ມຂຶ້ນມາຫຼາຍຂຶ້ນ ເຊິ່ງມັນ ເຂົາເອີ້ນວ່າເຮົາສາມາດພົບເຫັນເວລາທີ່ນ້ອງໄປບ່ອນຫັ້ນໄປບ່ອນນີ້ ຈະມີຄົນຈື່ໜ້າຈຳຕາ ໂຕນີ້ເປັນໂຕກາລັນຕີວ່າທິດາລາວນັ້ນມີຊື່ສຽງໂດ່ງດັງຂຶ້ນກວ່າເກົ່າເປັນແທ້ແນ່ນອນນັ້ນເອງເນາະ. ໂຕນີ້ກະເຮົາມາຕິດຕາມກັນເບິ່ງວ່າມື້ນີ້ ຫຼັງຈາກທີ່ນ້ອງໄປຮອດບ້ານຮອດຊ່ອງແລ້ວ ຊິເປັນແນວໃດ ທາງຝັ່ງນັ້ນຊິກອດຄໍກັນຮ້ອງໄຫ້ດີອົກດີໃຈບໍ່ ວ່າໄດ້ຮັບເງິນມາໄລກ້ອນໃຫຍ່ກ້ອນໂຕຂອງລູກສາວຫົວແກ້ວຫົວແຫວນ ແລ້ວທັງພໍ່ເຖົ້າແມ່ເຖົ້າ ທັງພໍ່ທັງແມ່ຢູ່ພຸ້ນ ຊິຈັດພາເຂົ້າພານ້ຳຕ້ອນຮັບລູກສາວແນວໃດ ກໍຕ້ອງໃຫ້ທຸກຄົນກົດໄລກົດແຊຄລິບນີ້ເອົາໄວ້ກໍແລ້ວກັນເດີທຸກຄົນເນາະ. ກົດໄລກົດແຊຄລິບນີ້ເອົາໄວ້ ດຽວເຮົາຊິໄປຕາມຕິດທຸກຝີກ້າວຕອນທີ່ນ້ອງໄປທາງຝັ່ງລາວ. ກໍໜ້າເສຍດາຍນ້ອງບໍ່ໄດ້ນອນພຸ້ນຈັກຄືນສອງຄືນເນາະ ຄັນດີແທ້ກໍໃຫ້ນ້ອງນອນພຸ້ນສັກຄືນສອງຄືນແດ່ ແຕ່ວ່າກໍເຂົ້າໃຈ ບໍ່ຢາກໃຫ້ນ້ອງຂາດຮຽນ ຢາກໃຫ້ນ້ອງຮູ້ສະຫຼະສະຫຼະອາສາກ່ອນ ກ ຄ ຂ ເນາະ ປີໜ້າອາດຈະໄດ້ໄປທຽບຊັ້ນຮຽນໃຫ້ມັນຖືກຕ້ອງທ່ານຜູ້ຊົມ. ເອົ້າ ສຳລັບຄລິບນີ້ກໍຝາກໄວ້ສ່ຳນີ້ ຝາກກົດໄລກົດແຊກົດຕິດຕາມ ທີ່ສຳຄັນຢ່າກົດຂ້າມໂຄສະນາ. ຜູ້ໃດມີຄຳຕຳໜິຕິຊົມ ຄຳຄິດຄຳເຫັນຄືແນວໃດ ກໍໃຫ້ສົ່ງຂ່າວມາໄດ້ທາງໃຕ້ຄອມເມັນ. ສຳລັບຄລິບນີ້ຂໍລາທ່ານຜູ້ຊົມໄປກ່ອນ ສະບາຍດີ.